အာရက္ခ ပြည်သူပြည်သားအပေါင်းတို့ အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီခုအချိန်က ပန် စတင်ပြီးကေ ခရစ်နှစ် 2025 ခုနှစ် မေလ 29 ရက် ကြာသပတေးနေ့ ကျွန်တော်တို့ Arakan Princess Media ၏ မုထောဖက်သား သတင်းအစီအစဉ်တိကို စတင်ထုတ်လွှင့် တင်ဆက်ပြီးလောက်ဖို့ ဖြစ်ပါတယ်။ ဒီကနေ့ မုထောဖက် သတင်းအစီအစဉ်တိကိုတော့ခါ ကျွန်တော် စံသင်းထွန်းနဲ့အတူ အကျွဲ မယုစင်တို့က တာဝန်ယူတင်ဆက်ပြီးလောက်ဖို့ဆို ဖြစ်ပါတယ်။ ဟုတ်ပါယ မ မယုစင်၊ ဒီကနေ့ နားထောင်ကြဖို့ ပြည်တွင်းသတင်းတိကတော့ခါ မြေပုံမြို့နယ် တစ်နေရာမှာ လေးဝတီမျိုးချစ် လူငယ်ပရဟိတအသင်းက ရခိုင်မျိုးဆက်သစ် အရှေ့တိအတွက် အခလွဲ ပညာရေးကျောင်းကို ဆောက်လုပ်နေပါတယ်။ အာရက္ခဒေသတွင်း ပြိုကျပျက်စီးနေရေ လမ်းတန်းတားတိကို အာရက္ခပြည်သူ့တော်လှန်ရေးအစိုးရက ပြုပြင်မွမ်းမံပြီးနေပါတယ်။ ကျောက်တော်မှာ စစ်ဘေးရှောင်တို့ အမိုးအကာ လိုအပ်နေကြတဲ့ သတင်းတိ ဖြစ်ပါတယ်။ မ မယုစင်ဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါရေ ကိုစံသင်းထွန်း၊ ကျွဲမတို့ ရောက်ရှိနေရေ ပြည်ပသတင်းတိကတော့ခါ တော်လှန်ရေးတပ်ဖွဲ့တိသို့ စည်းဝင်ပနာ အသွင်ယူထောက်လှမ်းနေရေ စစ်ကောင်စီ ထောက်လှမ်းရေးသူလျှို ခုနစ်ယောက်ကို MDY PDF တပ်ဖွဲ့ ဖော်ထုတ်ခပါရေ။ ရုရှားပိုင်နက်ထဲ တိုက်ခိုက်ဖို့အတွက် ယူကရိန်းကို ဂျာမနီ လက်နက်တိကို သုံးခွင့်ပေးဖို့လို့ ဆိုပါရေ။ ဆီးရီးယားအပေါ် ဒဏ်ခတ်ပိတ်ဆို့မှုတိ အားလုံးကို ပယ်ဖျက်ကြောင်း ဥရောပသမဂ္ဂ ကြေညာရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပြီးလောက်ဖို့ ရှိပါရေ။ အခုအရင်ဆုံးအနေနဲ့ ကိုဘတို့ ရောက်ရှိနေရေ သတင်းတိကို တစ်ခေါက်လောက် ပြောပြပေးပါဗလား။ ဟုတ်ပါယ မ မယုစင်၊ ပထမဦးဆုံးတစ်ပုဒ်အနေနဲ့ မြေပုံမြို့နယ် တစ်နေရာမှာ လေးဝတီမျိုးချစ် လူငယ်ပရဟိတအသင်းက ရခိုင်မျိုးဆက်သစ် အရှေ့တိအတွက် အခလွဲ ပညာရေးကျောင်းကို ဆောက်လုပ်နေဆိုတဲ့ သတင်းနဲ့ စချင်ပါတယ်။ အာရက္ခပြည်အတွင်းမှာ ကျောင်းပညာသင်ကြားဖို့အတွက် ငွေကြေးပိုင်းမှာ အခက်အခဲဖြစ်နေကြတဲ့ ရခိုင်လူငယ်ရှေ့တိအတွက် အခလွဲ ပညာရေးကျောင်းတစ်ကျောင်းကို မြေပုံမြို့နယ် တစ်နေရာမှာ ဆောက်လုပ်နေတယ်လို့ လေးဝတီမျိုးချစ် လူငယ်ပရဟိတအသင်း တာဝန်ခံ ကိုနိုင်နိုင်ဇော်က Arakan Princess Media ကို ပြောပါတယ်။ အသင်းတာဝန်ခံ ကိုနိုင်နိုင်ဇော်က အခလွဲ ပညာရေးကျောင်းကို ဖွင့်ဆိုရင် ကျောင်းပညာရေးသင်ကြားဖို့အတွက် ငွေကြေးအရ အဆင်မပြေမှုတိ ဖြစ်နေရေ အရှေ့တိ၊ တချို့ရွာတိက အရှေ့တိ ဆိုပါကေ ကိုယ်တို့ရွာမှာ စာသင်ကျောင်း ရှိကေလည်း တိုက်ပွဲတိကြောင့်နဲ့ ဆရာဆရာမတိ မရောက်နိုင်သေးရေအခါ ဒီအချိန်ကာလတိကြားမှာ ယင်းအရှေ့တိ စိတ်အလီလွင့် မဖြစ်ရအောင် ကြားကနေမလား ထိန်းချုပ်ပြီးပြီး သူတို့၏ ရည်ရွယ်ချက်ကို မြှင့်တင်ပေးချင်ရေ ပရဟိတစိတ်နဲ့ ကျောင်းဖွင့်လောက်ဖို့ဆိုပါလို့ ပြောကြားထားပါတယ်။ လတ်တလောမှာ ငွေကြေးခက်ခဲမှုတိကြောင့် အာရက္ခပြည် မြေပုံမြို့နယ် တစ်နေရာမှာ ဆောက်လုပ်နေသင့်ကေလည်း ထပ်ပြီးကေ လေးဝတီမျိုးချစ် လူငယ်ပရဟိတအသင်း၏ ကြိုးစားမှုတိနဲ့ အာရက္ခပြည် တခြားမြို့နယ်အသီးသီးမှာလည်း ဆောက်လုပ်လောက်ဖို့ အစီအစဉ်ရှိရေလို့ သူက ဆက်ပြောပါတယ်။ ယင်းအခလွဲ ပညာရေးကျောင်းမှာ ဆရာဆရာမတို့ကို အာရက္ခပြည်သူ့တော်လှန်ရေးအစိုးရက စီစဉ်လောက်ဖို့ ဖြစ်ပြီးကေ ကျောင်းတက်ရောက်လာဖို့ ကျောင်းသူကျောင်းသားတို့၏ ပညာရေးအသုံးစရိတ်ဖြစ်တဲ့ စာအုပ်၊ ဘောပင်၊ ခဲတံ၊ ပေတံ အစရှိရေ ကျောင်းသုံးကိရိယာတိကိုလည်း ပရဟိတအသင်းက တာဝန်ယူဆောင်ရွက်ပြီးလောက်ဖို့လို့ သိရှိရပါတယ်။ လတ်တလောမှာ လေးဝတီမျိုးချစ် လူငယ်ပရဟိတအသင်းက Grade 1 ကနေ Grade 5 အထိသာ ခေါ်ယူဖို့ စီစဉ်လို့ ရှိကေလည်း နောက်ထပ် ပညာရေးကျောင်းတိကို တိုးချဲ့ဆောက်လုပ်လို့ ပြီးစွာနဲ့ Grade 9 အထိ ခေါ်ယူဖို့အတွက် စီစဉ်နေရေလို့ ဆိုပါတယ်။ ယင်းကြောင့် အာရက္ခပြည် မြေပုံမြို့နယ်မှာ နေထိုင်လို့ ရှိရေ ကျောင်းသားမိဘတို့အနေနဲ့ လေးဝတီမျိုးချစ် လူငယ်ပရဟိတအသင်းက ဖွင့်လှစ်ထားရေ အခလွဲ ပညာရေးကျောင်းမှာ ကျောင်းအပ်နှံချင်လို့ ရှိပါက ဆက်သွယ်အပ်နှံလို့ရပါကြောင်း ကြိုတင်အသိပေးထားစွာ ဖြစ်ပါတယ်။ အရာတစ်ပုဒ်အနေနဲ့ အာရက္ခဒေသတွင်း ပြိုကျပျက်စီးနေရေ လမ်းတန်းတားတိကို အာရက္ခပြည်သူ့တော်လှန်ရေးအစိုးရ ပြုပြင်မွမ်းမံပြီးနေရေ သတင်းကို ပြောပြပေးချင်ပါတယ်။ အာရက္ခဒေသတွင်းက ပြိုကျပျက်စီးနေရေ လမ်းတန်းတားတိကို မိုးရာသီကာလမှာ အများပြည်သူတို့ ခရီးသွားလာရေး အဆင်ပြေချောမွေ့စေဖို့အတွက် အာရက္ခပြည်သူ့တော်လှန်ရေးအစိုးရက အင်တိုက်အားတိုက် ပြုပြင်မွမ်းမံပြီးလို့ ရှိကြောင်း ဒေသခံတိက ပြောပါတယ်။ အာရက္ခပြည်သူ့တော်လှန်ရေးအစိုးရရေ မြေပုံမြို့နယ် ချောင်းကြီးရွာနဲ့ ပင်ကတ်တောင်ပေါ်ရွာကြားရှိ ပျက်စီးနေရေ ရွာချောင်းစပ်တန်းတားကို ဒေသခံတို့နဲ့အတူ မေလ 23 ရက်နေ့မှာ ဆောက်လုပ်ပြီးခပါတယ်။ ယင်းနည်းတူ ပလက်ဝမြို့နယ် ခဝဲနယ်မြေရှိ ရွာပေါင်း 10 ကျော်က ဒေသခံပြည်သူတို့ ခရီးသွားလာရာမှာ အဆင်ပြေလွယ်ကူစေဖို့အတွက် အာရက္ခပြည်သူ့တော်လှန်ရေးအစိုးရက တန်းတားသုံးစင်းဖြစ်တဲ့ ခဝဲရွာဦးတန်းတား၊ ရပ်ချောင်းတန်းတားနဲ့ ရီတံခွင်တန်းတားတို့ကို မေ 5 ရက်နေ့မှာ အာရက္ခပြည်သူ့တော်လှန်ရေးအစိုးရက ဆောက်လုပ်ပြီးစီးခပါသေးရေ။ အာရက္ခပြည်သူ့တော်လှန်ရေးအစိုးရရေ လက်ရှိ ကရို အပြီးသတ်သိမ်းပိုက်ထားရေ ပလက်ဝဒေသအပါအဝင် အာရက္ခဒေသက မြို့နယ်ပေါင်း 15 ခုကျော်မှာ သိမ်းပိုက်ပြီးခါစကပင် လက်ရှိအချိန်ထိ ပြုပြင်ဆောက်လုပ်ဖို့ လိုအပ်နေရေ လမ်းတန်းတားတိကို ဆောက်လုပ်ပြုပြင်ပြီးနေရေလို့ ဒေသခံတိက ပြောဆိုပါရေ။ ယင်းပယ်ပြက် လမ်းတန်းတားတိကို ပြုပြင်ဆောက်လုပ်နေစဉ်မှာ အာရက္ခပြည်သူတို့ လူမှုစီးပွားအကျိုးအတွက် အရေးပါရေ မြို့ချောင်းစပ်လမ်းတိ၊ ရွာချောင်းစပ်လမ်းတိနဲ့ စည်းရုံးစည်းကမ်းလိုက်နာလမ်းတိကို အဓိက ဦးစားပေး လုပ်ဆောင်နီစွာ ဖြစ်တယ်လို့ ဆိုပါတယ်။ တစ်ဖက်မှာလည်း ULA/AA အနေနဲ့ ကရိုး သိမ်းပိုက်ထိန်းချုပ်ထားရေ မြို့ရွာတိ သန့်ရှင်းသာယာလှပရေးအတွက် အပတ်စဉ် သန့်ရှင်းရေးလုပ်ငန်းတိကို လုပ်ဆောင်လို့ ဟိနေရေအပြင် ပြန်လည်တည်ဆောက်ရေးဆိုရေ ခေါင်းစဉ်နဲ့ တိုက်ပွဲကာလအတွင်း စစ်ကောင်စီ၏ မီးတိုက်ဖျက်ဆီးမှုတိကြောင့် ပျက်စီးလခရရေ အရပ်သားပြည်သူရို့၏ နေအိမ်တိကိုလည်း ပြန်လည်ဆောက်လုပ်နေရေးအတွက် လိုအပ်တဲ့ အုံ၊ ဝါး၊ သွေ့တိကို ထောက်ပံ့ပေးပြီး အစွမ်းကုန် ကြိုးစားလုပ်ဆောင်ပေးလျက်ဟိကြောင်း သိဟိရပါရေ။ နောက်ဆုံးတစ်ပုဒ်အနေနဲ့ ကျောက်တော်မှာ စစ်ဘေးရှောင်ရို့ အမိုးအကာ လိုအပ်နေရေ သတင်းကို ပြောပြပေးချင်ပါရေ။ ကျောက်တော်မြို့ပေါ်ဟိ စစ်ဘေးရှောင်စခန်းတိမှာ နေထိုင်နေခဲ့တဲ့ စစ်ဘေးရှောင်ရို့မှာ အရင်က မိုးထားရေ အမိုးအကာတိ ဟောင်းနွမ်းပေါက်ပြဲလာယာ ဖြစ်တဲ့အတွက် အမိုးအကာတိ လိုအပ်နေရေလို့ စခန်းတာဝန်ခံရို့က ပြောပါရေ။ ကျောက်တော်မြို့ပေါ်မှာ ရထားဘူတာ၊ နဘူးခံ၊ ကဝိရတနာ၊ ရှမ်းရွာနဲ့ COC စစ်ဘေးရှောင်စခန်း ငါးခု ဟိပြီးကေ အိမ်ထောင်စု 956 စုနဲ့ လူဦးရေ 5196 ယောက် နေထိုင်လို့ ဟိပါရေ။ အမိုးအကာတိကတော့ အရေးတကြီး လိုအပ်နေပါရေ။ စစ်ဘေးရှောင်ရို့မှာ မိုးထားရေ တာပေါ်လိပ်တိစွာလည်း ပေါက်ပြဲလာပါယာ လူဦးရေကလည်း တိုးလာရေအတွက် သွေ့ဝါးတိနဲ့ ဆောက်လုပ်ရေးပစ္စည်းတိ အရေးတကြီး လိုအပ်နေပါရေ။ စစ်ဘေးရှောင်တိမှာလည်း အလှူရှင်က မဟိ၊ ဖဲသာက မတတ်နိုင်စွာကြောင့် ဒုက္ခအတိ ရောက်နေခဲ့ပါရေလို့ ရထားဘူတာ စစ်ဘေးရှောင်စခန်း တာဝန်ခံ ဦးကျော်မောင်က Arakan Princess Media ကို ပြောပါရေ။ အလားတူ နဘူးခံ စစ်ဘေးရှောင်စခန်းမှာ လာရောက်နေထိုင်ရေ စစ်တွေမြို့ခံ ဒေါ်လှညွန့်စိန်ကလည်း မိုးမရွာဖို့ ဆုတောင်းနေရပါရေ။ မိုးရွာကေ နေဖို့ထိုင်ဖို့ နေရာတိက မဟိပါ။ အကြွင်ရို့ လူကြီးပိုင်းတိက တောင်းခံနေကေလည်း အရှေ့တိမှာ ငိုခဲ့ပါရေ။ ဒေအတိုက်အရာ နေထိုင်ဖို့ဆိုကေ မကြာခင်တော့ နေမကောင်း ဖြစ်လာဖို့ကို စိုးရိမ်ရပါရေလို့ ဆိုပါရေ။ ကျောက်တော် စစ်ဘေးရှောင်စခန်းတိသို့ အာရက္ခပြည်သူ့တော်လှန်ရေးအစိုးရ၏ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က မကြာမကြာဆိုရေပိုင် ကူညီထောက်ပံ့စွာတိ ဟိကေလည်း စစ်ရှောင်ဦးရေ တိုးလာစွာနှင့်အမျှ စားနပ်ရိက္ခာ လုံလောက်မှု မဟိရေအတွက် စစ်ဘေးရှောင်ရို့စွာ တနပ်ဝမ်းစာအတွက် ခက်ရာခက်ဆစ် ရှာဖွေလို့ ဆင်းရဲချို့တဲ့စွာ စားသောက်နေထိုင်ခဲ့ရရေလို့လည်း သူက ဆက်ပြောပါရေ။ ကျောက်တော်မြို့ပေါ်ဟိ စစ်ဘေးရှောင်စခန်းတိက လူရို့စွာ ရခိုင်မှာ တကျော့ပြန် တိုက်ပွဲပြန်ဖြစ်တဲ့ 2023 ခုနှစ် နိုဝင်ဘာလက တိမ်းရှောင်လာခဲ့တဲ့ လူတိဖြစ်ပြီးကေ အများစုစွာ စစ်တွေ၊ ကျောက်ဖြူမြို့နယ်တိက ဖြစ်ကြောင်း သိဟိရပါရေ။ ကောင်းပါပြန် ကိုစံသိန်းထွန်း။ ကျွဲမတို့ ရောက်ဟိနေရေ ပြည်ပသတင်းတိထဲက နောက်ဆုံးတစ်ပုဒ်အနေနဲ့ တော်လှန်ရေး တိုက်ပွဲတိသို့ စိမ့်ဝင်ပနာ အသွင်ယူထောက်လှမ်းနေရေ စစ်ကောင်စီ ထောက်လှမ်းရေး သူလျှို ခုနစ်ယောက်ကို MDY PDF တပ်ဖွဲ့ ဖော်ထုတ်ခပါရေ။ ပြည်သူ့ကာကွယ်ရေးတပ်မတော် မန္တလေး MDY PDF တပ်ဖွဲ့တိထဲမှာ တော်လှန်ရေးတပ်ဖွဲ့ဝင်အဖြစ် စိမ့်ဝင်ပြီးကေ သတင်းအချက်အလက်တိကို ထောက်လှမ်းနေရေ စစ်ကောင်စီ ထောက်လှမ်းရေး သူလျှို ခုနစ်ယောက်ကို ဖော်ထုတ်နိုင်ခရေလို့ MDY PDF က သတင်းထုတ်ပြန်ထားပါရေ။ စစ်ကောင်စီတပ်စွာ မြန်မာပြည်တဝန်း စစ်ရေးအရှုံးနဲ့ ရင်ဆိုင်နေရပြီးနောက် တော်လှန်ရေးတပ်ဖွဲ့တိထဲသို့ သူလျှိုတိလွှတ်ပနာ သတင်းအချက်အလက် ရယူရေ ထောက်လှမ်းရေးလုပ်ငန်းတိကို လုပ်လာပြီးကေ တည်နေရာယူခရောင်း ထောက်လှမ်းရေးတပ်ဖွဲ့ဝင်တိ သွေးကဲအောင် အခြေအနေ ဖန်တီးခရောင်းနော် တပ်က ထွက်ပြေးဖို့ ဆွဲဆောင်စည်းရုံးခရောင်းတိကို စနစ်တကျ လုပ်ဆောင်ခိုင်းစွာတိ တွေ့ရရေလို့ ဆိုပါရေ။ စစ်ကောင်စီတပ်က စစ်မှုထမ်းဥပဒေကို ပြဋ္ဌာန်းပြီးရေနောက် MDY PDF တပ်ထဲသို့ ရုရှားဟိနာ သူလျှို ခုနစ်ယောက် စေလွှတ်ခပြီး သူတို့စွာ အသက် 20 ဝန်းကျင် အမျိုးသား ငါးယောက်၊ အမျိုးသမီး နှစ်ယောက်တို့ ဖြစ်ပါရေ။ အဆိုပါ စစ်ကောင်စီ လွှတ်ထားရေ သူလျှိုတိစွာ တခြား တော်လှန်ရေးတပ်ဖွဲ့ဝင်တိနဲ့ ရင်းနှီးမှုရအောင် စနစ်တကျ လုပ်ဆောင်ပြီးကေ နာမည်ရော နေရပ်လိပ်စာ၊ ဖုန်းနံပါတ် စတဲ့ အချက်အလက်တိကို တောင်းယူစုဆောင်းခရေပိုင် တပ်ဖွဲ့ဝင်အချင်းချင်း စိတ်ဝမ်းကွဲစေရေ ဝါဒဖြန့်စကားတိ ပြောဆိုခရောင်းနော် သတင်းအချက်အလက်တိ စုစည်းပနာ MDY PDF တပ်ကနေ ထွက်ပြေးလာရေလို့ ဆိုပါရေ။ တိုက်ပွဲဖြစ်ပြီးနောက်လည်း တော်လှန်ရေးတပ်ဖွဲ့ဝင်တိကို ဆက်သွယ်ပနာ တပ်က ထွက်ပြေးအောင် ဝါဒဖြန့်လုပ်ဆောင်ပြီးကေ တပ်က ထွက်ပြေးဖို့ လမ်းကြောင်းအကူအညီတိကိုပါ လမ်းညွှန်ပြသပေးနေစွာတိ ဟိရေလို့လည်း သိရပါရေ။ စစ်ကောင်စီတပ်က ရောင်းပိုင်သူလျှိုလူငယ်တိကို စနစ်တကျ လေ့ကျင့်ပေးပနာ တော်လှန်ရေးတပ်တိထဲသို့ စေလွှတ်နေပြီးကေ ယင်းလုပ်ငန်းစဉ်တိကို အလယ်ပိုင်းတိုင်း စစ်ဌာနချုပ် လကခ ဗိုလ်မှူး သို့မဟုတ် ဗိုလ်ကြီးလို့ ယူဆရရေ စစ်ကောင်စီတပ်ဖွဲ့ဝင်တိက အနီးကပ် ကွပ်ကိုင်ပနာ လမ်းညွှန်ပေးစွာတိကိုလည်း တွေ့ဟိရရေလို့ ဆိုပါရေ။ ယင်းကြောင့် စစ်ကောင်စီတပ်က တော်လှန်ရေးတပ်တိကို ဖြိုခွဲဖို့နော် သတင်းအချက်အလက်တိ ရယူဖို့ သူလျှိုလွှတ်စွာတိ ဆက်တိုက်ဟိလာနေစွာကြောင့် တော်လှန်ရေးတပ်တိအနေနဲ့ အထူးသတိပြုကြဖို့ကိုလည်း MDY PDF က အသိပေးထားပါသေးရေ။ ဆက်လက်ပြီးကေ ရုရှားပိုင်နက်ထဲ တိုက်ခိုက်ဖို့အတွက် ယူကရိန်းကို ဂျာမနီ လက်နက်တိ သုံးခွင့်ပေးနေပါရေ။ ရုရှားပိုင်နက်အတွင်း တာဝေးပစ်တိုက်ခိုက်မှု ပြုလုပ်ဖို့အတွက် ယူကရိန်းကို ဂျာမနီ ထောက်ပံ့ပေးနေရေ လက်နက်တိကို သုံးခွင့်ပြုဖို့လို့ ဂျာမနီဝန်ကြီးချုပ် Friedrich Merz က မေ 27 ရက်နေ့မှာ ပြောကြားလိုက်ပါရေ။ ဂျာမနီအနေနန့် ယူကရိန်းကို ထောက်ပံ့ဖို့အတွက် နည်းလမ်းမျိုးစုံကို အသုံးပြုလာဖို့ ဖြစ်ပနာ် ယူကရိန်းကို တာဝေးပစ်ဒုံးကျည်တိ ထောက်ပံ့ပေးနီရေ ဗြိတိန်၊ ပြင်သစ်၊ အမေရိကန်ရို့နန့် ပူးပေါင်းဆောင်ရွက်လာဖို့ ဖြစ်တေလို့လေ့ ဆိုပါရေ။ အဆိုပါ ထောက်ပံ့မှုတိစွာ ဥရောပက အဆိုပြုထားရေ အပစ်အခတ်ရပ်စဲရေးကို ပယ်ချဖို့အတွက် ယူကရိန်းကို ထောက်ခံပနာ် ရုရှားကို ဖိအားပေးဖို့ ရည်ရွယ်စွာလေ့ ဖြစ်ပါရေ။ အနောက်နိုင်ငံတိက ဂျာမနီက ယူကရိန်းကို တာဝေးပစ်ဒုံးကျည်တိ ထောက်ပံ့ပေးနီစွာကို ဝေဖန်ခါခဲ့ပနာ် ဂျာမနီအနေနန့် တာဝေးပစ်ဒုံးကျည်တိ ထောက်ပံ့နီစွာကိုလေ့ ရပ်တန့်ဖို့ သတိပေးထားပါရေ။ ကုန်ခါရေ မေ 16 ရက်နေ့ကလေ့ နယ်သာလန်နိုင်ငံက နီပနာ် ယူကရိန်းကို F-16 တိုက်လေယာဉ် 24 စီး ထောက်ပံ့ပေးခါပါသေးရေ။ အရတပုဒ်ကတော့ခါ ဆီးရီးယားအပေါ် ဒဏ်ခတ်ပိတ်ဆို့မှုတိ အားလုံးကို ပယ်ဖျက်ကောင်း ဥရောပသမဂ္ဂ ကြေညာလိုက်ပါရေ။ ဆီးရီးယားအပေါ် ဒဏ်ခတ်ပိတ်ဆို့မှုတိ အားလုံးကို ပယ်ဖျက်ကောင်း ဥရောပသမဂ္ဂက မေလ 26 ရက်နေ့ ကြေညာချက် ထုတ်ပြန်ခါပါရေ။ ဥရောပသမဂ္ဂက ထုတ်ပြန်ရေ ကြေညာချက်တိထဲမှာ တော်လှန်ရေးအလွန် ဆီးရီးယားပြည်၏ ဒီမိုကရေစီ အသွင်ကူးပြောင်းရေးကို အထောက်အကူပြုဖို့အတွက် ဒဏ်ခတ်ပိတ်ဆို့မှုတိကို ပယ်ဖျက်လိုက်စွာလို့ ဆိုပါရေ။ ဥရောပသမဂ္ဂစွာ စစ်အာဏာရှင် အာဆတ်လက်ထက် 2021 ခုနှစ်ကပင် ဆီးရီးယားအပေါ် စီးပွားရေး ဒဏ်ခတ်ပိတ်ဆို့အရေးယူမှုတိ ပြုလုပ်ခါစွာ ဖြစ်ပါရေ။ အလားတူ ကုန်ခါရေ မေလ 23 ရက်နေ့ကလေ့ အမေရိကန်အစိုးရက ဆီးရီးယားအပေါ် ဒဏ်ခတ်ပိတ်ဆို့မှုတိကို ပယ်ဖျက်ခါပါသေးရေ။ အရှေ့အလယ်ပိုင်းဒေသက ဆီးရီးယားနိုင်ငံမှာ 2021 ခုနှစ် မေလက စပနာ် စစ်အာဏာရှင် အာဆတ်အစိုးရတပ်တိနန့် တော်လှန်ရေးတပ်ဖွဲ့ရို့အကြား ပြည်တွင်းစစ် ဖြစ်ပွားခါပြီး 23 နှစ်အကြာ 2024 ခုနှစ် ဒီဇင်ဘာလအတွင်း အာဏာရှင် အာဆတ်အစိုးရကို ဖြုတ်ချပြီးကေ တော်လှန်ရေးအောင်ပွဲ ဆင်နွှဲခါခဲ့စွာလေ့ ဖြစ်ပါရေ။ ဟုတ်ပါယ မမေယုဇင်၊ ယခုတစ်ခါ ကျွန်တော်တို့ အားကစားသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ Al Duhail ကနေ နည်းပြ ခရစ္စတိုဖာ ထွက်ခွာလာရေ သတင်းနဲ့ စချင်ပါရေ။ ကာတာ စတာလိဂ် Al Duhail အသင်းမှာ နည်းပြချုပ်အဖြစ် တာဝန်ထမ်းဆောင်နီရေ ခရစ္စတိုဖာ ဂါတီယာစွာ အသင်းကနေ ထွက်ခွာလာရေလို့ မေလ 27 ရက်နေ့မှာ ကာတာ စတာလိဂ်က အတည်ပြု ပြောကြားလိုက်ပါရေ။ နည်းပြ ခရစ္စတိုဖာစွာ အသင်းနဲ့ စာချုပ်သက်တမ်းတိုးဖို့ ဆုံးဖြတ်ပြီးနောက် အသင်းကနေ အကြောင်းပြချက် မရှိဘဲ နည်းပြဝန်ထမ်းတိကို ကျေးဇူးတင်ကြောင်း ပြောခါပနာ် အသင်းကနေ ထွက်ခွာလာစွာ ဖြစ်ပါရေ။ ခရစ္စတိုဖာ ကိုင်နီရေ Al Duhail အသင်းစွာ ဒေရာသီ ကာတာဆုဖလားကို 18 ခု ရဟိုင်းခါရေ Al Ahsa အသင်းထက် 2 မှတ်ကွာပနာ် ဒုတိယနေရာနဲ့ အဆုံးသတ်ခါရစွာလေ့ ဖြစ်ပါရေ။ အသက် 58 နှစ်ရေ ပြင်သစ် လက်ရွေးစင်အသင်း နည်းပြ ခရစ္စတိုဖာစွာ 2023 ခုနှစ်မှာ Al Duhail အသင်းနဲ့ လမ်းခွဲခါရေ အာဂျင်တီးနား နည်းပြ ဟာနန် ခရစ္စတိုဖာ နေရာမှာ အစားထိုး ဝင်ရောက်ခါစွာလေ့ ဖြစ်ပါရေ။ ဆက်လက်ပြီးကေ တိုက်စစ်မှူး မာနေ နိုင်ငံပွဲစဉ်တချို့ လွှင့်ချော်ဖို့ ဟိန်းပါရေ။ အိုင်ယာလန် အင်္ဂလန်အသင်းရို့နန့် လဖြိုလမှာ ကစားဖို့ ဟိန်းရေ နိုင်ငံတကာ ချစ်ကြည်ရေးပွဲစဉ်တိကို ဆီနီဂိုး တိုက်စစ်မှူး ဆာဒီယို မာနေ လွှင့်ချော်ဖို့လို့ ဆီနီဂိုး နည်းပြက အတည်ပြု ပြောကြားခါပါရေ။ တိုက်စစ်မှူး မာနေအနေနန့် အဆိုပါ ပွဲစဉ်နှစ်ပွဲအတွက် အသင်းပါမှာ ခွင့်ယူထားရေလို့လေ့ ဆိုပါရေ။ ဆီနီဂိုးအသင်းစွာ လဖြိုလ ဇွန်လ 6 ရက်နေ့မှာ အိုင်ယာလန် လက်ရွေးစင်အသင်းနဲ့ ကစားရဖို့ ဖြစ်ပနာ် 10 ရက်နေ့မှာတော့ခါ အင်္ဂလန်အသင်းနဲ့ ယှဉ်ပြိုင်ကစားရဖို့စွာ ဖြစ်ပါရေ။ အသက် 33 နှစ်ရေ မာနေစွာ အနောက်အာဖရိကနိုင်ငံအတွက် 111 ပွဲမှာ 45 ဂိုး သွင်းယူထားပြီးကေ အာဖရိကဖလား တစ်လုံးကို ရဟိုင်းထားကြောင်းလေ့ သိရပါရေ။ ဟုတ်ပါရေ၊ ဒေနေ့အတွက် သတင်းတိကိုတော့ခါ ကြွယ်ရို့မောင်နှမနှစ်ယောက်က တာဝန်ယူတင်ဆက်ပေးခါခဲ့စွာ ဖြစ်ပါရေ။ အကြွယ်ရို့ အာရကန် Princess မီဒီယာက ထုတ်လွှင့်နီရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနန့် ညစာ 8 နာရီရို့မှာ တယ်လီဂရမ်ချန်နယ်အပြင် YouTube, Facebook, website ရို့မှာလေ့ ဝင်ရောက် ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် Princess မီဒီယာ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲအကျပ်အတည်းတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပြီးကေ တစ်မျိုးသားလုံး မျှော်လင့်စောင့်ဆိုင်းနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါတယ်။